ଜୟ ଭୋଲେ ଶମ୍ଭୁ, ଭୋଲେ ବାବା ଆଶୀର୍ବାଦ କରୁନ୍ ସବକୁ। ଆଶା କରୁଛେଁ ଆପଣମାନେ ଭଲରେ ଥିମେ। ବୁଟକିସ୍ ଭିଲେଜ୍ ଟୁର ଆଉ ଗୁଟେ ବ୍ଲଗ୍‌ରେ ଆପଣମାନକେ ସ୍ୱାଗତ। ଏଟା ହଉଛେ 2025ର ଫର୍ଷ୍ଟ ଭିଡିଓ। ତ ସବକେ ପହେଲା ହ୍ୟାପି ନ୍ୟୁ ଇୟର୍ ଆଉ ହ୍ୟାପି ମକର ସଂକ୍ରାନ୍ତି। ତ ଚଲ ବୁଲି ଯିମା ଆଜି ଆମର୍ ମାମୁଁ ଘରର୍ ଗାଁକେ ମକର ମେଲା। ଆମେ ଦେଖିକା ଯେ ବାହାରଲୁ ଯାତ୍ରା। ମୁଇଁ ତ ବ୍ୟାଗ୍ ନି ଧରଲି। ଧରିଥିବାର କଥା। ଅଙ୍କଲ, ଭାଗ୍ୟଦୀପ କ୍ୟାଲେଣ୍ଡର କେତେ, କେତେ? ଭାଗ୍ୟଦୀପ ସେ ପଛଆଡ଼େ। ଦିଟା ଦିଅନ୍ତୁ। ଭାଗ୍ୟ ଜ୍ୟୋତି କାହିଁ ଆଣୁଛ? ଭାଗ୍ୟ ଜ୍ୟୋତି ନାଇଁ, ଭାଗ୍ୟଦୀପ ଦିଅନ୍ତୁ। ଆଉ ଗୋଟେ ଦିଅନ୍ତୁ। ସେ ପଛଆଡ଼େ ଯୋଉ ଅଛି। ସେଇଟା ହେ। କାଳିଆ ଠାକୁର। ଦୁଇଟା ସେମ୍ ସେମ୍। ହଁ, ମୁଇଁ ତ ଗୋଟେ ନେବି ଆଉ। ଗୋଟେ ଜ୍ୟୋତି ନିଅ, ଗୋଟେ ଦୀପ ନିଅ। କମ୍ ନି କର। କୋଉଟା? କୋଉଟା? ଜ୍ୟୋତି ଗୋଟେ ଦୀପ। କାହିଁକି? ଅଫର କି? ଅଫର। ଏଇଟା ହଉଛି ଜଗନ୍ନାଥ ମନ୍ଦିର। ଓହୋ, ନା, ନା। ଫଟୋରେ କାଁ ଅଛି? ଦିଟା ନେଲୁ। ଖୁଚୁରା ନାଇଁ କି 10 ଟଙ୍କା? 10 ଟଙ୍କା ମତେ ଦଉନି ନା, 5 ଏ ଚିମନୁ, କୁକଲି ବସବୁ କି ବେ? ତାୱା, ତାୱା। नहीं देखनी। और वो वाला चाउमीन कढ़ाई? हाँ। कितना का है ये? और छोटा वाला? ए, रिंकी। ହଁ ବେ, ଭଲ୍ ହେବା। ଏନ୍ତା ଇଏ କରିକିନା କରବୁ। हाँ? कितना? क्या, वो 400 और 500 कैसे? ଆରେ, 700 କହିଲେ ଏଟା। ଚାଉମିନ କରାହେଇଛି, ଦେଖିନି ପୁରା। 200 ଟଙ୍କା ମାଗେନ। ଏଇଠାରେ ତ ବର୍ତ୍ତମାନ ମୁଁ ସାର୍ଙ୍କ ଅନୁରୋଧ କରିବି, ପ୍ରଥମେ ଆମର ଯୋଉ ରିବନଟି ଅଛି କଟିଂ କରିବା, ତାପରେ ପ୍ରୋଗ୍ରାମଟିକୁ ଆଗକୁ ବଢ଼େଇବା। ସାର୍, ଟିକେ ଜୋରଦାର କରତାଳି ହଉ। ବସ୍ତେ ହେଲେ ବଢ଼ିଆ ଦିଶେ। ବସ୍ତେ ଏମାନକେ ବସେଇଥିଲେ ବଢ଼ିଆ। मुझे बुलाया शेरा वाली, मैं आया, मैं आया सवारी, तूने मुझे बुलाया शेरा वाली, मैं आया, मैं आया शेरा वाली, शेरा वाली, शेरा वाली। रूप कुमारी। काला रे काला तू चिकना काला। ଦେଖି ମତେ ହେଉଛି ଗେଲା। ପ୍ୟାର ଅଛି। ରୂପ କୁମାରୀ ଗୁଡ୍ ମର୍ଣ୍ଣିଂ। ତ ଆଜି ହେ ମକରର ବାସି, ତ ଆଜି ଆମେ ମନାମା ଛାଡ଼ଖାଇ। ଏନେ ସବୁ ଡିସ୍କସନ୍ ଚାଲିଛେ, ମୁଇଁ ତ ଏଖନ୍ ଉଠଲି, ରାତିରେ ଲେଟ୍ରେ ଶୁଆ ହେଇଥିଲା। ତାମରସ୍ ଫୁଲିଛେ। କାଣା କାଣା ଜଗା ହେଇଛେ ଦେଖମା। ଏଟା ଧନିଆ ପତର ହେ ଚିମନୁ। ଧନିଆ ପତର ହେ, ଇହାଦେ ନି ଉସ୍କାବୁ। ଧନିଆ ଗୁବି ଦେବି। ଆଉ ଥରେ କହ, ଆଉ ଥରେ କହ। ଗୁବି ଦେବି। ଏ ମା, ମୋ ନାନୀ ମକେ ଗାଏଲ୍ ଦଉଛେ। ଖୁଟିଆ, ଇଏ ଗୋ, ଦିନେ ରାତିରେ ଆସିଥିଲି ବେଲେ। ହେଲେ ଅନ୍ଧାର ଇଏରୁ କେନ୍ତା କରବି? ନେ କୁବି ହେଇଛେ। ଏନେ ଟମାଟର, ହେନେ ବାଇଗଣ, ଲେମ୍ବୁ ହଉଛେ, ଫୁଲ୍ ଗଛ କେତେ ସାରା ଦେଖ। ମର୍ଚି ଗଛ କାହିଁ? ସରି ଚିମନୁ, ସରି। ସେମ୍ବି। କରଲା, ଓ, 22 ତ। କିଏ? ଏ, କିଏ ଆନି, କିଏ ଗୁଟେ ଆନି ଦେଇଥିଲା? ଆରେ ନି, ବେଶୀ ନି ଆନି କାଁ ଦେଖି, ଏବେ କିଏ ଗୁଟେ ଦେଇଥିଲା ବେଲେ ହେଟା କାଁ। କାଁ କରୁଛୁ ରେ? ଏ, ଏଟା କେନ୍ତା ଏନ୍ତା ହେଇଛେ, ଦେଖ ତ। ଏଟା, ହଁ, ପିଙ୍କ ପିଙ୍କ କେନ୍ତା ହଉଛେ ଏଟା? ଏଟା ଶୁଖୁଛେ ବେଲେ ହେନ୍ତା ହଉଛେ। ନି, ଆପନେ ଆପ୍ ତଲୁ ନ ଚେର୍ ନୁ ଗଛ। ସେବତୀ। ଡାଳିମ୍ବ ଗଛ, ଲିଚୁ ଗଛ, ପପୈୟା। ହେଁ? ଖୀର୍ ବନା ହେଇ ସାରଲାନ। ପିଠା ଖୁଲା ରଖିଦେଇଛନ୍ ରେ ବୁଆ। ସେ ଲୋକ୍ ରେ ଚାଉମିନ କେ ବି ପୁରା ରୋଡ ରେ ବୁଲି ବୁଲି ଖାଉଛନ୍। 150 ଟଙ୍କା ପ୍ଲେଟ୍। ଭୋକେ। ଚାଟ୍ କେ ଗୋ। 1 ବଜଲାନ, ଏଖନ୍ ଆମେ ଲଞ୍ଚ କରୁଛୁଁ। ସବୁ ଖରାରେ ବସିକିନା। ଅଧା ସରିଗଲାନ। अपना अपना हिस्सा ले लो, अपना अपना हिस्सा ले लो। ତା ମୋର୍। ଏରେ ରିଙ୍କି, ହେଲେ 50 ଟଙ୍କା ଗୋବର ପିଠାର ଦେବି କି? ବସ୍ ଭଡ଼ା ଦଉଥିଲା ପରେ ଗୋ। ହଁ, ହେଟା କଟିଗଲା। ହଁ, wow. Just looking like a wow. ଆଉ ସଞ୍ଜୟ ଦେବା ନା ପଇସା ତାକୁ? ହଁ, ଇଟ୍ ଜଷ୍ଟ ଇଂଲଣ୍ଡ ଲ୍ୟାଣ୍ଡ, ବୁଝିଲୁ ତ? ଏଟା ହମର୍ ଶିକାର ଝୋଲ୍ ଆଉ ଆଲୁ ଅଛେ। हम खाएंगे अभी ମୁଢ଼ି ଶିକାର ଝୋଳ। ଶିକାର ଝୋଳ ସାଙ୍ଗେ ମୁଢ଼ି। ନାଇଁ ଅଛି। ରଖିଦେଇ ଖାଇବ ସକାଳେ। ଆଜିର୍ ବ୍ଲଗ୍‌ରେ ବସ୍ ଏତ୍କି ହି। ଆଶା କରୁଛେଁ ଭିଡ଼ିଓ ଆପଣମାନକେ ଭଲ୍ ଲାଗ୍‌ବା। ଭଲ୍ ଲାଗଲେ ଆପଣମାନକର୍ ଢେର୍ ସାରା ଭଲ୍ ପାଇବାର୍ ଦେବେ। ଫିର୍ ଦେଖା ହେବା ଆଉ ଗୁଟେ କିଛି ନୂଆ ମଜେଦାର ବ୍ଲଗ୍‌ରେ। ତବ୍ ତକ୍ ଆପଣମାନେ ଭଲରେ ରହୁନ୍, ଖୁସିରେ ରହୁନ୍। Good night.